ມາສົ່ງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂອງທາງເຊັງນີ້ຄະເນາະ. ມື້ນີ້ກໍແມ່ນຍາໃນວັນທີ 2 ເດືອນທັນວາ 2025 ນີ້ຄະ. ຕອນດາໃນລາຍການຂ່າວຄະ ຕອນນີ້ກໍດຽວຕັ້ງຂ່າວງາວກ່ຽວກັບເລື່ອງ ສຶກປະລອງ TNLA ແລະ ດັ່ງ DPLA ເຂົາລຸຍຕາຍນຳ ທີ່ໃນປາງຕຶກ ທີ່ໃນເຈເວງໜອງຂຽວ ແລະ ດັ່ງເຈເວງສະເປກິນນີ້ຄະ. ດຽວຕັ້ງຂ່າວງາວໃນເຊວກໍມາຝາກຕອນປັນພີ່ນ້ອງເຂົາກວ່ານີ້ຄະ. ປາງຕຶກໃນແກ່ສຶກມາໃນດັ່ງຕະປອງຈຸ TNLA ແລະ ດັ່ງສຶກທະນຸ DPLA ອັນເປັນຢູ່ເຈີຮິມຮອມວານ ອັນມີຮິມເວງໜອງຂຽວເຊິ່ງໃນ ຝ່າຍສຶກລອຍ TNLA ແລະ ດັ່ງສຶກທະນຸເຂົາຕົກຊຸມແທງຕັ້ງນຳໃນ ແຫຼ່ງຂ່າວອັນກ້ຳແຖມສຶກມານັ້ນແຕ້ມຕ່າງໄວ້ດັ່ງໃນ. ກ່ຽວກັບເລື່ອງໃນເສ ແລະ ແຫຼ່ງຂ່າວອັນກ້ຳແຖມຕັບສຶກມານັ້ນແຕ້ມຕ່າງ ປືນເຜົາແນປາແຄບຫາງເນີເທເລກຣາມວ່າ ໃນວັນທີ 30 ເດືອນທັນວາ ປົນມາໃນ ຕັບມາຕໍ່ຍຶດຊຶມເອົາໄດ້ວານໝາກຂີ້ໜູ ແລະ ວານໜອງອໍ ອັນມີທີ່ຮິມເວງໜອງຂຽວ ອັນສຶກປະລອງ TNLA ເຂົາປັກເສົາຂາມຕຶກໄວ້ນັ້ນ ໄດ້ເຕັມໆທົນໆໝົດແລ້ວວ່າໃນຄະ. ທີ່ໃນປາງຕຶກທີ່ວານໝາກຂີ້ໜູນັ້ນ ຊຶມໄດ້ໜຶ່ງໂຕຕາຍ ກົ້ນສຶກລອຍ TNLA ສາມເກາະ, ກອງທ້າຍ 81 ສາມເລົາ ແລະ ແມັກກອງສາມອັນ, ໝາກປ້ອມຫ້າລູກ. ໃນປາງຕຶກໜອງອໍນັ້ນ ໄດ້ແນປັນປາແຄບຫາງອັນຊຶມໄດ້ໂຕຕາຍ TNLA ແລະ ດັ່ງ PDF ທະນຸແປດເກາະ, ກອງແທ່ງຫຼາຍແສນຫ້າເລົາ ເຊິ່ງໃນເສ ແລະ ຕຶກສືບລຳພຽວຈ້ອມຫຼັງ TNLA ອັນຖອຍຖອນປາຍກວ່ານັ້ນຢູ່ໃນ ແຫຼ່ງຂ່າວອັນກ້ຳແຖມສຶກມານເຂົາອອກແນໄວ້ດັ່ງໃນ. ສືບເສໃນກໍອີງເນີລອງເງົາລາຍການສຶກໃນເຈເວງໜອງຂຽວນັ້ນ ແຫຼ່ງຂ່າວກໍໜຶ່ງລາດແນວ່າ ໃນວັນທີ 30 ເດືອນທັນວາ 2025 ໃນ ໂດຣນ ແລະ ເຮືອບິນຈອບຂ່າວຕັບສຶກມານມິນປັນໄວ້ຢູ່ ໄດ້ຫັນສຶກມານກຳພອງເຂົ້າອອກໃນປອກສະເປຍ ແລະ ປອກປາງຮັກ ອັນມີທີ່ຮິມຕາງເຂົ້າເວງນັ້ນເຂົາ ໄດ້ຫັນສຶກລອຍ TNLA ແລະ ດັ່ງ DPLA ຢູ່ທີ່ກອງຕັນຕະຍາ ACD ນັ້ນເສ ແລະ ຮັບຕຶກຢື້ຢູ່ວ່າໃນຄະ. ຍິນຂ່າວວ່າເມື່ອຄ່ຳວານໃນ ສຶກປະລອງ TNLA ຮ້ອງຜູ້ນຳ PDF ທະນຸ ມາທີ່ລຸ່ມອຸເປິງເຂົາເສ ແລະ ສັ່ງໃຫ້ພໍຈຸ້ມອ່ອນຈຸ້ມອິດເສເຍົາ ອ່ອນໂຫເປີດຕຶກປາງຕຶກໃນເວງ ສັງວ່າສຶກມານເຂົາເຂົ້າມາໃນເວງໃນເສ ໃຫ້ແຈກແຜ່ກັນເຂົ້າເອົາທີ່ຢູ່ໄວ້ຈ້ອມໃນເຮືອນຕຶກສູງໆ ອັນໂຫມລົມໄວ້ລີໆນັ້ນ ໄດ້ຮູ້ຈ້ອມດັ່ງໃນ. ຕອນທີ່ຕຶກຊຶມເອົາໄດ້ເວງໜອງຂຽວໃນ ຕັບສຶກມານໄດ້ແຜນການສຶກເສ ແລະ ສາຍສຶກຫຼົງເຂົາ ທຸດສຶກເຂົາເອີ້ມຈຳເອົາທີ່ຢູ່ໄວ້ຈ້ອມແຄບວານຜາຍຈານ ເຈງເວງ ເຈງຈານວັນອອກ ເຈງຈານວັນຕົກ ເຈງຫ້ອງວັນຕົກ ເຈມເຊິ່ງໃນເສ ແລະ ລ້ອມເວງໄວ້ເຍົາວ່າໃນຄະ. ສຶກລອຍ TNLA ເຂົາຮ່າງແຮນການສຶກເອົາທີ່ຢູ່ໄວ້ຈ້ອມໂຄກົກຕຸ້ຍນັ້ນເສ ແລະ ເຮັດໂອປາຫາດໄວ້ເສເຍົາ ຈ້ອມຕາງຂຶ້ນຕາງລົງນັ້ນກໍຂຸດລູກເປ້ມລູກເຂ້ເສ ແລະ ຮ່າງແຮນເອົາທີ່ຢູ່ເປົ້າກຽດເຄໄວ້ຢູ່ໃນ ແຫຼ່ງຂ່າວໃນພື້ນທີ່ກໍໜຶ່ງສືບລາດໃນດັ່ງໃນ. ໂອເຄ ນີ້ກໍເປັນຂ່າວງາວສຶກລອຍ TNLA ແລະ ດັ່ງຂອງສິດສຶກມານເຂົາ ຊຶ່ງເປັນປາງຕຶກຮາວແຮງນະຄະ ພາຍຫຼັງຂອງສິດສຶກມານຂັດໃຈຕຶກຢື້ ອ່ານຕຶກເອົາຄືນເວງໜອງຂຽວນະຄະ. ສືບເສແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ສຶກມານກັ້ນຈັນດູລາແຫມຕາຍແປດນາງຍິງອາຍຸ 14 ປີນະຄະ. ສຶກມານຕັບຄະມະຍາ 571 ເຕະກັ້ນຈັນດູລາຍນາງຍິງກ້ອນໜຶ່ງ ແລະ ແຫມຕາຍແປດ ທີ່ເວງຕະເລີ ເຈດອນຕາຂີ້ເຫຼັກ ຈຶ່ງໃຕ້ປອດອອກນະຄະ. ກ່ຽວກັບເລື່ອງໃນເສ ແລະ ສຶກມານອັນກັ້ນຈັນດູລາຍນາງຍິງນັ້ນ ເປັນສຶກມານອັນຕຶກເກັບມາຕາສອນການສຶກໃນຕັບຄະມະຍາ 571 ແລະ ໄລ່ປອກມາຈ້ອມສຶກໃນຕັບຄະມະຍາ 571 ຄະມະຍາ 572 ອັນຕຶກລຸກໜ້າສຶກປອດສີເປາະນ້ຳດັນເສ ແລະ ປອກຂຶ້ນທີ່ຕັບຕະເລີວ່າໃນຄະ. ວາຍນັ້ນກໍມີສຶກມານສາມເກາະກວ່າເຕະກັ້ນຈັນດູລາຍນາງຍິງອາຍຸ 14 ປີ ແລະ ຂ້າແຫມຕາຍແປດເສ ແລະ ໄດ້ຮູ້ວ່ານາງຍິງນັ້ນກໍເປັນລູກສາວຄົນໃນຕັບສຶກມານກວຍນະຄະ. ທີ່ໄດ້ວ່າຕຶກເປັນລູກອ່ອນກວຍກ່ອນຄະນະ ເພາະວ່າເປັນເມືອງໄທ ແຕ່ກໍຕີຍາຕາມຮາວແຮງຢູ່ນະຄະ. ລອງຕັ້ງເປິງເປັນມາໄດ້ກໍໄດ້ປ່ຽນກວ່າພອງສ້າງແກ່ນເດືອນ 5 ປົນມານັ້ນແຫຼະ ພາຍຫຼັງຕົງວົງຜູ້ມີຊັ້ນສູງສຶກມານເຂົາແກ້ດິດບັນຫາກັນເສ ແລະ ປີກຂ່າວອຳປັນໂຮອອກຕັ້ງນອກ ຕາດຖິ້ງຊິມກຸງສະເລັດສິກຂາຕັບສຶກວ່າໃນເສ. ໃນວົງວ່າງຫາງເດືອນຈຸນໃນປີ 2025 ໃນ ຈັ່ງມີຂ່າວໃນຕັບໂຮອອກມາດັ່ງໃນ. ຕັບສຶກມານຄະມະຍາ 571 ແລະ ຄະມະຍາ 572 ອັນເງົາຕັບປັກໄວ້ທີ່ເວງຕະເລີ ຢູ່ພາຍໃຕ້ກຸ້ມກຳແຜນການຢັນສຶກ ສກຂ 18 ເຕີງສຶກສາມເຈງ ເວງຈຽງຕຸງເສ ແລະ ກວາດແຖມແຮງສຶກພອງປາງຕຶກປອດເຈດອນກຽກແມ ຊຶ່ງໃຕ້ປອດຫ້ອງນັ້ນຢູ່ນະຄະ. ໂອເຄ ນີ້ກໍເປັນຂ່າວງາວລູກສຶກມານເຂົານະຄະເນາະ ກໍເຕະກັ້ນຈັນດູລາຍລູກອ່ອນອາສັກ 14 ປີກວຍນະຄະ ເຍົາກໍແຫມຕາຍແປດປ້ານະຄະ. ສືບເສແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຕັ້ງຝ່າຍເຈົ້າໜ້າທີ່ຝ່າຍເຮັດໝາຍຜັງກ້ຽງໃໝ່ ຍາຕີຍັບຍ້ອນເປີເກັບເງິນກາເຮັດວັດເວີແຫ່ງການນຳເລີມັກມັນນະຄະ. ທີ່ວຽງກຽງໃໝ່ເມືອງໄທນັ້ນ ມີເຈົ້າໜ້າທີ່ຝ່າຍເຮັດໝາຍຜັງກໍໜຶ່ງ ຍາດຕິຫຍັບເອົາຕາງຜິດ ຍ້ອນເປີເກັບເງິນກາເຮັດໝາຍຜັງ ໄວ້ກັບໂຕສີຂອງທີ່ແຫ່ງການຍານເມືອງນຳເລີເຊ ອັນມັກໝັ້ນໄວ້ນັ້ນນະຄະ. ຜູ້ມີບຸນພອນຈຸມບໍລິຫານເງົາງຸນ CIB ເມືອງໄທ ປືນເຜົາໝອກລາດກວ່າວ່າ ຍ້ອນເປີມີຄົນເຕີງລາດມາວ່າ ທີ່ເปิ้ນເຮັດໝາຍຜັງ ຫ້ອງການຫຼວງຝ່າຍໝາຍຜັງຄົນເມືອງໃນພື້ນທີ່ຫາດຊາຍດອນກຽງໃໝ່ນັ້ນ ມີຫົວໜ້າຝ່າຍໝາຍຜັງ ເກັບກິນເງິນທີ່ແຫ່ງການນຳເລີ ອັນມັກໝັ້ນໃນແລະ ຈັ່ງໄດ້ຈອບຈ້າມຊັບເຊເສແລະ ເມື່ອໃນວັນທີ 1 ເດືອນທັນວາ 2025 ນີ້ ໄດ້ເຂົ້າກວດຕິຫຍັບ ນາຍປຸນຍາລິດ ນີເປົາວານິດ ອາຍຸ 56 ປີ ເປັນຫົວໜ້າຝ່າຍເຮັດອອກປັນໝາຍຜັງສີຂອງ ເປັນແກມຜູ້ກອນ ຈະວຽງສັນຊາຍ ກໍເກົ່າ ທີ່ອອກເຮັດການໝັ້ນໃຈວ່າໃນຄະ. ຜູ້ມີບຸນພອນ CIB ລາດວ່າ ຈ້ອມໜັງອັນໄດ້ຈອບຈ້າມຊັບເຊນັ້ນ ໝັ້ນໃຈໃນ ມາເຂົ້າຮັບທຳການຝ່າຍເຮັດໝາຍຜັງປັນແຫ່ງການຍານເມືອງ ເມື່ອໃນປີ 2023 ວາຍຫຼັງມັນມາເຖິງແລ້ວ ກາເຮັດບັດໄວ້ກັບໂຕສີຂອງ ອັນຫຼົງບອງຈຶ່ງມັກໝັ້ນເຢກໍລະ 80 ບາດນັ້ນ ໝັ້ນໃຈເອົາເຢກໍລະ 200 ບາດ ບໍ່ວ່າປັນໝັ້ນໃຈກໍອຳໃຫ້ອອກປັນໄວ້ຄິວ ທີ່ນັ້ນມີນາຍໜ້າຄົນກາງ ອັນຈະເຮັດປັນໄວ້ແຫ່ງການ ມີໝອກ 100 ປາຍ ເຈີເຂົາກໍກາໄລ່ປັນມັນ ຍ້ອນນຳປ້ນຕີແລະ ຈັ່ງໄດ້ເຕີງດັດຜູ້ມີບຸນພອນປານເນີໃນຄະ. ທີ່ນັ້ນແຫ່ງການຍານເມືອງ ອັນມາເຮັດບັດໄວ້ກັບໂຕ ເຢວັນລະໄດ້ເຕມີຢູ່ໝອກ 1000 ກໍ ກໍເປີນັ້ນແລະ ເງິນເຂົາມັນເຢວັນກໍໄດ້ຢູ່ໝອກ 200,000 ບໍ່ສ້າງຂວັນຄືນຫຼົງບອງຈຶ່ງແລ້ວ ເຢເດືອນໃນມັນໄດ້ເງິນໄດ້ແກ່ 2,400,000 ເຖິງ 2,600,000 ຈັ່ງໃດນະຄະ. ເຈົ້າໜ້າທີ່ບໍລິຫານເງົາງຸນ CIB ແລະ ດັ່ງຝ່າຍພຽວມ້ວຍ ລອງກິນຊູກິນລາບເຂົາ ອ່ອນກັນກວ່າກົດທັດແທງທີ່ເຮືອນມັນ ອັນມີທີ່ໃນປອກສັນຊາຍນ້ອຍ ໄດ້ທົບຫັນຖົງເງິນ 3,600,000 ປາຍ ປັບເຢເງິນຫົກປັບ ແລະ ໃບທີ່ດິນຫ້າອັນ ເຕກົດທັດດ້ວຍເສັ້ນຕາງອັນໄດ້ມາເງິນເຈີນັ້ນ ບໍ່ວ່າເປັນເງິນອັນໄດ້ມາທີ່ເຮັດໝາຍຜັງ ເຕຊິມແປດເງິນກອງກາງ ເຕເອົາເປັນເງິນແຜ່ນດິນກວ່ານະຄະ. ເລີຍເຊັ່ນນັ້ນ ໝໍກາເຕເອົາຕາງຜິດວ່າໂດຍລອງກິນຊູກິນລາບ ຜິດປັກເປິງ ລອງອາແກ້ງຕາງກຳ ຄ່າຮັບການຄຸນ ຂາຍກິນຊື້ເຈົ້າໜ້າທີ່ ຄ່າຮັບການຄຸນ ເຈັມເຊີໃນປ້າຢູ່ນະຄະ. ເອົາ ການນີ້ກໍເປັນຂ່າວງາວທາງຝ່າຍເຈົ້າໜ້າທີ່ໄທນະຄະເນາະ ຄົນເຮັດບັດໄວ້ເຂົາກິນເງິນ ກິນຊູກິນລາບທີ່ແຫ່ງການນະຄະ ທີ່ເຕມັນກໍ ແມວໃນມີນຳເຕະໆນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງນາງຍິງກໍໜຶ່ງຢູ່ວຽງນ້ຳຄຳ ກວ່າພຽວສົນເສຍແລະ ໝາກແດກໂພງໃສ່ໄດ້ລູ້ຕາຍນະຄະ. ນາງຍິງກໍໜຶ່ງກວ່າພຽວສົນໃນປອກສະຫຍາກົງ ວຽງນ້ຳຄຳເສຍແລະ ຕີຍາໝາກແລະໝາກແດກໂພງໃສ່ມັນນາງໄດ້ລູ້ຕາຍກວ່ານະຄະ. ປົນມາໃນວັນທີ 29 ເດືອນທັນວາ 2025 ຄາວຍາມຫົວຄ່ຳ 3 ໂມງເຄິ່ງນັ້ນ ນາງຍິງກໍໜຶ່ງກວ່າຕີພຽວສົນເຂົ້າກາບອັນມີທີ່ຮິມ ຕັບປາງເຊົາເກົ່າຊຶກມານັ້ນເສຍແລະ ຕີຍາໝາກແລະຈາກໝາກໂພງໃສ່ໜ້າຕາ ປະດັງກໍໂຂມັນນາງນະຄະ. ກ່ອນລູ້ຕາຍນັ້ນ ຊື່ຮ້ອງວ່ານາງອາເພັງນະຄະເນາະ ອາຍຸ 30 ປີ ພ້ອງຕຶກເອົາໂຕມັນນາງກວ່າຍົດຢານັ້ນໄດ້ລູ້ເສັງແປດຊອມຕາງນະຄະ. ເມື່ອນັ້ນກ້ວຍໜັງເກົ່າ ໃນວັນທີ 29 ເດືອນທັນວາ 2025 ນັ້ນກ້ວຍ ຜູ້ຊາຍກໍໜຶ່ງກວ່າດ້ວຍຖານທີ່ຮິມບ້ານໂຫໂປ້ ຈະວຽງນ້ຳຄຳນັ້ນເສຍແລະ ຫຍິບຍາໝາກຝັງດິນແລະເຕີຍາຂາມັນປຸດກວ່າຂອນໜຶ່ງເໝືອນກັນນະຄະ. ເອົາ ການນີ້ກໍເປັນຂ່າວງາວທີ່ເມືອງໄທປະທອງນະຄະເນາະ ໝາກແດກໃສ່ນາງຍິງກໍໜຶ່ງນະຄະ ຢູ່ທາງສື່ຂ່າວຄາສະແລມມອງໃສ່ຊອມເຕະໆນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງຄົນໜຸ່ມເຈີນກວ່າຝຶກການຊຶກທີ່ຕັບຊຶກລາແຂງ AA ປະດັງນາງຍິງຕັ້ງນຳນະຄະ. ເມື່ອເດືອນທັນວາ ປີ 2025 ນີ້ ໄດ້ຫັນຄົນໜຸ່ມຈຸບໜຶ່ງ ຍາວຈຸບໜຶ່ງ ເຂົ້າແຖວຕາກວ່າຮັບທຳການຊຶກໃນຕັບຊຶກລາແຂງ AA ເຂົາວ່ານະຄະ. ເມື່ອໃນວັນທີ 30 ເດືອນທັນວາ 2025 ຄົນໜຸ່ມວຽງ ທີ່ວຽງປຸງ ທີ່ວຽງເມປົງນະຄະເນາະ ຂັບແຖວກັນເສຍແລະ ເຕອ່ອນກັນກວ່າເຂົ້າຝຶກການຊຶກທີ່ໃນຕັບຊຶກລາແຂງ AA ເສຍແລະ ໃນນັ້ນປະດັງນາງຍິງຕັ້ງນຳນະຄະ. ໄດ້ຫັນຄົນໜຸ່ມເຂົາເຂົ້າມາປຸນຕາກໍ່ຕັ້ງຂຶ້ນເມືອງລາແຂງໃນເສຍແລະ ມີປາງຮັບຕ້ອນແລະຈອມສົ່ງປັນນະຄະ. ເອົາ ການນີ້ກໍເປັນຄົນເມືອງລາແຂງເຂົານະຄະເນາະ ກໍມີລອງຮັກເຈີຊາດແລະ ວົນໄຕກໍ່ຕັ້ງຂຶ້ນເຈເມືອງລາແຂງໃຫ້ເປັນເມືອງກ້ອນຂໍຂອງເຂົານະຄະເນາະ. ອຳນັ້ນກໍໄດ້ອຸບເປິງຮັງຂໍກໍຢ່າງດີນະຄະ. ຄົນໜຸ່ມລາແຂງ ປະດັງຄົນຊາຍຄົນຍິງ ອ່ອນກັນພ້ອມໃຈກັນກວ່າເຮັດຊຶກລາແຂງ ກະຝຶກການຊຶກນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງແຫ່ງການຍານເມືອງກໍໜຶ່ງ ອ້າງຊື້ລົດເຄື່ອງຈ້າມຂີ່ດ້ວຍເສຍແລະ ເອົາຊ່ອງປາຍແປດນະຄະ. ທີ່ວຽງກຽງໃໝ່ເມືອງໄທນັ້ນ ມີແຫ່ງການຍານເມືອງກໍໜຶ່ງ ອ້າງຊື້ລົດເຄື່ອງສັງເກອັນເກົ່າເปิ้ນ ວ່າໄດ້ຈ້າມຂີ່ດ້ວຍໃນເສຍແລະ ຮອດລົດເຄື່ອງຊ່ອງປາຍກວ່າແປດນະຄະ. ເຈົ້າໜ້າທີ່ບໍລິຫານແມ່ປິງລັດກວາຍດັງສື່ຂ່າວວ່າ ໃນວັນທີ 28 ເດືອນທັນວາ 2025 ນັ້ນ ມີຊາຍກໍໜຶ່ງມາເຕີງລັດວ່າ ມີຄົນຫໍເອົາລົດເຄື່ອງມັນແລ່ນປາຍແປດນະຄະ. ກ່ອນໜ້ານີ້ນະຄະເນາະ ມັນໃຊ້ປືນເຜົາຂາຍລົດເຄື່ອງມືສອງອັນເກົ່າ ເປັນຢາມາຮາຂອງມັນ ສີສອມມັນສີຂາວ ຈັ່ງຊ້ຳມີຊາຍຄົນໜຶ່ງ ອຳຮູ້ຈັກຊື່ກັບສືບມາວ່າມັນໃຊ້ເຄີຍຊື້ໃນເສຍແລະ ຄິນກັນໃຫ້ມາທົບກັນໜ້າຮ້ານຂາຍໂຄກຸນເຊເວັ່ນ ທີ່ຮິມກາດໜອງຫອຍນະຄະ. ມັນໃຊ້ເຖິງມາລັດວ່າເຄີຍຈ້າງຂີ່ດ້ວຍອີກໜຶ່ງ ຈ່ອງເຄື່ອງຈັກມັນຫຼີອຳຫຼີໃນແລະ ມັນກໍໄລ່ປັນກວ່າ ກ້ວຍກະມັນໃຊ້ຫາຍລົງກວ່າຕັ້ງຫຶງ ກຳໄລກໍອຳຫັນມາຂຶ້ນແລະ ຈັ່ງວົນວ່າມັນລັກເອົາກວ່າເຍົາະໃນເສຍແລະ ມາເຕີງລັດໄວ້ທີ່ໂຮງບໍລິຫານເຂົານະຄະ. ທາງຝ່າຍເຈົ້າໜ້າທີ່ເຂົາກວດທັດຈັບຈ້າມດ້ວຍ ຈຶ່ງຈັ່ງໄດ້ຮູ້ວ່າມັນໃຊ້ເປັນແຮງການຍານເມືອງ ລູກເມືອງມັນມາ ຊື່ຮ້ອງວ່າຊາຍຫຼູ ອາຍຸ 36 ປີ ຢູ່ໃນເຊເວັ່ນລອຍສະເກັດ. ເຈົ້າໜ້າທີ່ແມ່ປິງຈັ່ງກັບສານສູ່ໂຮງບໍລິຫານລອຍສະເກັດເສຍແລະ ຊອກຫາມັນໃຊ້ ຫາຍຍັງໄປຕັນເຖິງ 1 ວັນ ຕຶກໄລ່ 15 ຊົ່ວໂມງກ້ວຍ ກໍທົບຫັນແປບມົກຢູ່ໄວ້ໃນຖຽງສວນທີໜຶ່ງ ໂຮມທັງຊັກເສດຫຼັກຖານລົດເຄື່ອງອັນມັນລັກມານັ້ນນະຄະ. ມັນໃຊ້ຍອມຮັບວ່າມັນໃຊ້ກິນຈ້າງເປີດສວນເปิ้ນກ້ວຍ ເຄີຍມີລົດເຄື່ອງໜັງເปิ้ນ ກ້ວຍກະຊ້ຳມີເງິນຊື້ແລະ ຈັ່ງໄດ້ເຮັດນັ້ນວ່ານະຄະ. ທາງຝ່າຍເຈົ້າໜ້າທີ່ເຂົາກໍຕີຍອບມັນໃຊ້ໄວ້ເສຍແລະ ຕຽວຕັ້ງຜິດຈອມໜັງໝາຍມີ ອັນວ່າໂດຍລ່ອງລັກໂຄຂອງເปิ้ນນະຄະ. ເອົາຄະ ນີ້ກໍເປັນຂ່າວງາວນະຄະເນາະ ລອງທາງຝ່າຍພີ່ນ້ອງໃຕ້ນະຄະ ໃຜມີລົດເຄື່ອງເຊິ່ງເปิ้ນ ສຽວກໍມີເງິນຊື້ແລະ ຈັ່ງໄດ້ເຮັດສ້າງກວ່າເຊິ່ງໃດນະຄະ. ກໍຢ່າໄປຫາເຮັດຄະພີ່ນ້ອງເຂົາ ໃຜມີເງິນກໍຜ່ອນເອົາຄະໄດ້ຄະ. ທີ່ໃນເມືອງໄທນະຄະນະ ເຮົາຂາດຈ່າຍເปิ้ນເດືອນພັນສອງພັນກໍຍັງໄດ້ນະຄະເນາະ. ຍ້ອນເປັນນັ້ນແຫຼະ ອຳມີເງິນກໍເຮົາຂາເກັບເງິນອີດອດເສກວ່າຜ່ອນ 1 ເດືອນພັນສອງພັນ ກໍເຮົາຂາມີລົດເຄື່ອງຂີ່ເຍົາະນະຄະເນາະ. ເອົາຄະ ກຳເດືອນສຸດທ້າຍກໍຍິນຊົມນັບຢາມກົມບຸນເຖິງພີ່ນ້ອງຜູ້ກຳແຖມປັນແຮງເຂົາດັ່ງສຽງຢູ່ຄະ. ຍິນຊົມນັບຢາມຢານຳເສ ເຂົ້າໃຈກໍລຽກມາສົ່ງຄະ.